መጽሐፈ ሕጹጻን ቀዳማዊ ምዕራፍ 18። ወኮነ እምድኅረ ዝንቱ ስእለቱ ቀተሎሙ ዳዊት ለኢሎፍሊ ወአውደቆሙ ወነሥአ ለብሔረ ጌት ወለኵሉ አህጉሪሃ እምእዴሆሙ ለኢሎፍሊ። ወዓዲ ቀተሎሙ ዳዊት ለሞዓብ ወኮንዎ ሰብአ ሞዓብ አግብርተ ለዳዊት ወያገብኡ ሎቱ ግብረ። ወቀተሎ ዳዊት ለአድዓዛር ንጉሠ ሱባ ሔማታዊ እንዘ የሐውር ከመ ያቅም እዴሁ ላዕለ ተከዜ ኤፍራጥስ። ወማህረከ ዳዊት ወነሥአ መስተፅዕናነ 1000 ሰረገላት ወ700 አፍራሰ ወአጋራነ 2000 ወነሠተ ኵሎ ሰረገላተ። ወአትረፈ ሎቱ ዳዊት እምኔሆሙ 100 ሰረገላተ ወበጽሐ አሐደ ሰርዌ እምደማስቆ ከመ ይርድኦ ለአድርአዛር ንጉሠ ሱባ። ወደገመ ዳዊት ሎቱኒ ቀቲሎቶ ወቀተለ እምኔሁ ለውእቱ ሰርዌ 22000። ወአንበረ ዳዊት ወረሰየ ጸወነ መንገለ ሶርያ ዘደማስቆ ወሀለዉ ህየ አግብርቲሁ ለዳዊት ወያገብኡ ሎቱ ግብረ። ወእግዚአብሔርኒ ያድኅኖ ለዳዊት በኀበ ኵሉ ዘሖረ። ወነሥአ ዳዊት ኵሎ ባዝግናተ ወርቅ ዘሀሎ ላዕሌሆሙ ለአግብርቲሁ ለአድርአዛር ወአብኦሙ ውስተ ኢየሩሳሌም። ወእምብሔረ ማጤቤት ወእምኅሩያት አህጉሪሁ ለአድርአዛር ንጉሠ ሱባ ነሥአ ዳዊት ብዙኀ ንዋየ ብርት ዘአልቦ ኍልቍ። ወእምኔሁ አግበረ ሰሎሞን ባሕረ ብርት ወአዕማደ ወኵሎ ንዋየ ብርት። ወሰሚዖ ቶዑ ንጉሠ ኤማት ከመ ቀተሎ ዳዊት ለአድርአዛር ወለሠራዊቱሂ ፈነወ ኀበ ዳዊት ለአዶራም ወልዱ ወሰአሎ ከመ ይሰናአዉ ወይኩን ሰላም ማእከሎሙ ወከመ ይባርኮሙ እስመ ቀተሎ ለአድርአዛር ወለሠራዊቱ እስመ ዝንቱ ቶዑ ኮነ መስተቃትሎቶ ለአድርአዛር። ወኵሎ ንዋየ ወርቅ ወብሩር አብአ። ወንጉሥኒ ዳዊት ቀደሶ ለእግዚአብሔር ምስለ ወርቅ ወብሩር ዘአስተጋብአ እምኵሉ አሕዛብ እምብሔረ ኤዶምያስ ወእምብሔረ ሞዓብ ወእምደቂቀ አሞን ወኢሎፍሊ ወአማሌቅ። ወአቢሳ ወልደ ሶርያህ ቀተለ ብሔረ ኤዶምያስ በፈለገ አጉራን 18000። ወአንበረ ወረሰየ ውስተ ውእቱ ፈለግ አጽዋነ ወሤመ በኤዶምያስ እለ ይቀውሙ ወኮኑ ሰብአ ኤዶምያስ አግብርተ ለዳዊት። ወእግዚአብሔር ያድኅኖ ለዳዊት በኀበ ኵሉ ዘሖረ። ወዳዊትኒ ንጉሥ ነግሠ ላዕለ እስራኤል ወነበረ እንዘ ይገብር ፍትሐ ወጽድቀ በቅድመ ኵሉ ሕዝብ። ወኢዮአብ ወልደ ሶርያህ ሥዩም ዲበ ሠራዊት ወኢዮሳፍጥ ወልደ ሔሎት ዐቃቤ ሥርዓት ወሳዶቅ ወልደ አኪጦብ ወአሚሜሌክ ወልደ አብያታር ካህናት ወሱባ ጸሐፊ ወብንያስ ወልደ ኢዮዳኢ ሥዩም ላዕለ ብሔረ ኬሬቲ ወላዕለ ብሔረ ፔላቲ። ወደቂቀ ዳዊት ቀዳማውያን ዐቃብያነ መንግሥቱ።